ସ୍ୱାମୀ, କାହାର ସ୍ୱାମୀ ମରିଗଲା ରେ? ସ୍ୱାମୀ ମରିଗଲେ ସ୍ତ୍ରୀ ଶଙ୍ଖା ସିନ୍ଦୁର ଦେଇଥାଏ, କିନ୍ତୁ ସ୍ତ୍ରୀ ମରିଗଲେ ସ୍ୱାମୀ କଣ ଦେଇଥାଏ? ବାଲ୍ ଖୁରେ ହେସି ଗୋ। ମେଜି ମରିଗଲେ ମନୁଷ୍ ବାଲ୍ ଖୁରେ ହେସି। ଆର୍ କାଣା? ସ୍ୱାମୀକେ ସ୍ତ୍ରୀ ସବୁ ଜିନିଷ୍ ଦେସି। ହଁ। କାଏଁ ଜିନିଷ୍ ନାଇଁ ଦିଏ ଜାନିଛ? କାଏଁ ଜିନିଷ୍ ଗୋ? ସ୍ୱାମୀକେ ସ୍ତ୍ରୀ ସବୁ ଜିନିଷ୍ ଦେସି, ଗୁଟେ ଜିନିଷ୍ ଦେଇ ନାଇଁ ପାରେ। ସେଟା କେଁ ଜିନିଷ୍? ଜୀବନ ଥିବାର ପର୍ଯ୍ୟନ୍ତ ସେ ଦେଇ ନାଇଁ ପାରେ। କାଏଁ ଜିନିଷ୍? ବୁଝେଇ କରି କହିଦେମା। ହଁ, ହଁ। ସ୍ତ୍ରୀ, ଆଜ୍ଞା ଲେଖିଲେ ଯେ ସ୍ୱାମୀ ମରିଗଲେ ସ୍ତ୍ରୀ ଶଙ୍ଖା ସିନ୍ଦୁର ଦେଇଥାଏ, କିନ୍ତୁ ସ୍ତ୍ରୀ ମରିଗଲେ ସ୍ୱାମୀ କଣ ଦେଇଥାଏ? ସ୍ତ୍ରୀ ମରିଗଲେ ସ୍ୱାମୀ ସ୍ତ୍ରୀକେ କାଣା ଦେଇଥିସି? କହନୁ ପରେ ଗୋ। ଇ ମାଟିର ପିଣ୍ଡ। ମାଟି ଦିନେ ଆରେ ମିଶି ଯିବା। ଏ ମାଷ୍ଟର। ମିଛ ମାୟା। ଆମର ବାନରକେ ଟିକେ ସୁଟିଂ କରିଦିଅ ତ କିନି, ଖୁଦରି କହିଛନ୍ତି। ମି ଖେଲ ଘର ଆରେ ସରି ଯିବା। କେତେ ବଲୁ ମୋର ମୋର, ଆରେ କେହି ନୁହେଁ କାହାର, ହାୟ ରେ ମୂଢ଼ ମନ। ଇ ପୃଥିବୀଟା ଗୁଟେ ରଙ୍ଗମଞ୍ଚ। ଯେନ୍ତା ଆମେ ଯେନ୍ତା ଇ ରଙ୍ଗମଞ୍ଚରେ ନାଟକ କରୁଛୁଁ, ପୃଥିବୀଟା ଠିକ୍ ଗୁଟେ ସେନ୍ତା ରଙ୍ଗମଞ୍ଚ। ଇ ରଙ୍ଗମଞ୍ଚ ଭିତରେ ଯେତେ ଜୀବ ପରମ ଜନ୍ମ ହେଇଛନ୍, 56 କୋଟି ଜୀବକୁ 52 କୋଟି ଭଣ୍ଡାର, ସମସ୍ତେ ନାଟ କରବାର୍ ଲାଗି ପଠେଇଛନ୍। ତ ଆମର ଅଭିନୟ ଯେତେବେଲେ ସରିଯିବା, ଆମେ ଇ ଦେହକେ ଛାଡ଼ି କରି, ହଁ, ଆମେ ସ୍ୱର୍ଗବାସ ହେଇଯିମା ଗୋ। ସଂସାର ସାର ମାନବ ରୂପିଣ, ମୀନ ରୂପେଣ ମାନବା, ଜାଲ କାଲ ରୂପେଣ ଧୀବରା। ବେଲେ ଇ ସଂସାରଟା ଗୁଟେ ମାୟାର ଜାଲ ଏ, ସମୁଦ୍ର ଏ, ଆଉ ସେ ସମୁଦ୍ର ଭିତରେ ଆମେ ଛୁଆ ଛୁଆ ମାଛ୍ ଏ। ଆଉ ଭଗବାନ ଜାଲ ବିଛେଇଛନ୍, ଯେତେବେଲେ ଆମର ବୟସ ପୁରି ଯିବା, ହଁ, ସେଇ କାଳ ରୂପୀ ଯମ ଆମକୁ ଜାଲ ଭିତରେ ଫାନ୍ଦି କରି ନେଇଯିବେ, ବୁଝିପାରୁଛ? ହଁ। ହଁ, ହଁ। ଆରେ କେତେ ବଲୁ ମୋର ମୋର, ଆରେ କେହି ନୁହେଁ କାହାର, ହାୟ ରେ ମୂଢ଼ ମନ। ଇ ଦୁନିଆ ଦୁଇ ଦିନିଆ, କେତେ ଦେଖୁ ରେ ସପନ। ଇ ଦୁନିଆ ଦୁଇ ଦିନିଆ, କେତେ ଦେଖୁ ରେ ସପନ। ପାନି ମି ସା ସା ସା, ପାନି ମି ରେ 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 ରେ, ସା ରେ ରେ ଗା ଗା ସା ରେ ରେ ନି ସା ସା, ପାନି ରେ ମା ପା ଧା ନି ସା, ମା ପା ଧା ନି ସା, ମା ପା ଧା ନି ସା। ଓ ମାଟିର୍ ପିଣ୍ଡ, ଇ ମାଟି ଦିନେ ମିଶି ଯିବା। ଲା ଲା ଲା। ମିଛ ମାୟା ଖେଲ ଘର ସରି ଯିବା। କେତେ ବଲୁ ମୋର ମୋର, କେହି ନୁହେଁ କାହାର, ହାୟ ରେ ମୋର। ଇ ଦୁନିଆ ଦୁଇ ଦିନିଆ, କେତେ ଦେଖୁ ରେ ସପନ। ଇ ଦୁନିଆ ଦୁଇ ଦିନିଆ, କେତେ ଦେଖୁ ରେ ସପନ। ହଉନେ, ହଉନେ। ଏ ତୁଇ ଆଇଛୁ ବଏଲେ ଏକେଲା, ତୁଇ ଯିବୁ ରେ ମନ ଏକେଲା। ଗଲା ବେଲେ କେହି ସାଙ୍ଗେ ସତେ ନାଇଁ ଯାଅନ୍, ହାୟ ରେ ପାଗଲା। ସ୍ତ୍ରୀ ପୁରୁଷ ଯେତେ ନିଜର ହେଇଥିଲେ ବି, ମା ବାପା ଯେତେ ନିଜର ହେଇଥିଲେ ବି, ହଁ। ମିଛ ମାୟା ଦୁନିଆରେ କିଏ କାହାର ନାଇଁନ। ନାଇଁନ, ନାଇଁନ। ଜୀବନ ଥିବାର ପର୍ଯ୍ୟନ୍ତ ସବୁ ମୋର ମୋର, ମରିଗଲେ କିଏ ନୁହେଁ କାହାର। କିଏ ପିନ୍ଧିଲା ବସନ ନୁହେଁ ତ। ଆସିଛୁ ଶୂନ୍ୟ ହୋଇ ରେ ପାଗଳା, ଯିବୁ ବି ଶୂନ୍ୟ ହୋଇ। ହଁ, ହଁ। ମର୍ତ୍ତ୍ୟ ମଣ୍ଡଳେ ଜନମ ହୋଇ ଦେବତା ହେଲେ ମଧ୍ୟ ମରଇ। ମରଇ, ମରଇ। ଆମେ ସ୍ୱାମୀ ଯଦି ମରିଗଲେ ସ୍ତ୍ରୀ ମାନେ ଶଙ୍ଖା ସିନ୍ଦୁର ଦାନ କରି ଦଉଛନ୍। ଦାନ କରି ଦଉଛନ୍। ସ୍ତ୍ରୀ ମରିଗଲେ ସ୍ୱାମୀ କାଣା ଦେସି ଜାଣିଛ? କିଛି ଦେଇ ନାଇଁ ପାରେ, ଖାଲି କେବଳ ମୁର୍ଜୁଏଟେ ତାକେ ଦେଇ ପାରେ। ହଁ, ହଁ, ମୁର୍ଜୁ ଗୋଟେ। ବୁଝିପାରୁଛ? ହଁ, ହଁ। କେବଳ ତାଙ୍କୁ ଆଙ୍କି ପାରବା ଆଉ ତାର ସିବା ତାକୁ କିଛି ଦେଇ ନାଇଁ ପାରେ। ଏ ବୁଆ, ଏବେ ତ ମୋର ବଡ ଗୋ, ମୋର ବଡ ମା ମରିଗଲା ଯେ ହେ ଯା କେ ନେଇ ଯାଇ। କେବଳ ମୁର୍ଜୁ ଏକା ସ୍ୱାମୀ ଦେଇ ପାରସି ସ୍ତ୍ରୀକୁ। ହଁ, କି ତୁଇ ଆଇଛୁ ବଏଲେ ତୁଇ ଯିବୁ ରେ ମନ ଏକେଲା, ଗଲା ବେଲେ କେହି ସାଙ୍ଗେ ସତେ ନାଇଁ ଯାଅନ୍, ହାୟ ରେ ପାଗଲା। ଇ ଦୁନିଆ ଦୁଇ ଦିନିଆ, କେତେ ଦେଖୁ ରେ ସପନ। ଇ ଦୁନିଆ ଦୁଇ ଦିନିଆ।